ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 30 ዩንዮ ሰነት 2023 ጅምዐት ቱ። እግል ዮም ለአዳለ አክባር እግል እቅረብ እግልኩም ክሰልፍ ፍርስ አክባር። ኤረትርዪን ሔዘት ዐድል ክላፋቶም ለአጨቦ። ቅዋት በሐር አቶብያ መትነዛሙ ለአደቅብ። ራብዒ ርእስ አክባር ሰመጥናኩም ተፋሲል ልተላሌ እግልኩም። እት ሐረት መዓረደት እንዴ ዘይድ መጽእ ለሀላ ፈሀም አሌለዮት አባይ ለዲብ ዳክል ወጠን ጀራይም ወፈውደት ወዴ ለሀለ ሐሽም እንዴ ትሸናከ፣ ንዛም ወቃኑን እግል ለህሉ ሰእየት ለለህይብ አሻይር ልትረአ ክም ህለ ተአመረ። እት ቁርበት እንዴ ገብአው እግል ብዞሕ ሰኖታት ኖስ ኖሶም እግል አተፈቆ ቃድራም ለይዐለው እት ሐረት መዓረደት ለህለው ሓዛብ ስያሰት ወመሓብር ምጅተማዕ መደኒ፣ አዜ እትሊ ወቅት እሊ እንዴ ልትፋሀሞ ወምነ ሐልፈ ተጃርብ እግል ልትዐለሞ ለአጅህዶ ህለው። ሸዐብ ካምል እንዴ አፍና፣ ደስቱር ወሽቁል መአሰሳት ለደመረ እሙር አባይ እንዴ ልርኡ፣ ኖስ ኖሶም ውፋቅ ስእናም ለዐለው ሓዛብ ስያሰት ወመነዘማት ምጅተማዕ መደኒ እብ ሕበር እግል ልሽቀው እንቡታም ህለው። እሊ ፈሀም ወተጃምዕ እሊ ዝያድ ለገብአ ልግበእ ወቅት፣ እግል ሐሽም ሸዕብየት መንጾረር ጋብእ እሉ ሰበት ህላ፣ ፍንጌ ሐው ክላፋት እግል ለህሌ ወለ ሐሽም ክማ እት ብዲሩ፣ ፈውደቱ እግል ለአተላሌ ፈንጨጋር ከልቅ ክም ሀላ ልትአመር። እት ኤረትርያ ሰላም ወዐድል እግል አማዳ እት ቁርበት እብ አፍራድ ወመጃሚዕ ትነዘመው ለነሽጦ ወጠንይን፣ ምነ ሐሽም ሸዕብየት ለልአሳውሩ አከይ አፍዓል እግል ልድሐኖም የአጅተህደው ምን ገብእ፣ ለገብአ ልግበእ ተቅዪር ክምሰል ኢመጽእ፣ እት ዳክል ወጠን ለነብሮ ምዋጥኒን እንዴ ለሐብሮ ጻንሓም ቶም። ሐቆ 32 ሰነት ምን ሐዲስ እንዴ ትነዘመ፣ ረስሚ እሱስ ለሀላ ቅዋት በሐር አቶብያ፣ እብ ለትፈናተ መጃላት እግል መደት ክልኤ ሰነት ለአድረሰዮም አንፋሩ አድሐራ። እት መድሐራት ቃእድ ዓም ቅዋት ድፋዕ አቶብያ ፊልድ ማርሻል ብርሃኑ ጆላ ወቃእድ ቅዋት በሐር አቶብያ አድሚራል ጀነራል ካንዱ ኬዞ እንዴ ሐድራም ክም ዐለው ውካለት አክባር ፋና ሐበረት። ለቀደም 32 ሰነት እንዴ ትደመረ ምን ሽቅል ባጥር ለዐለ ቅዋት በሐር አቶብያ ለአበረያ መራክብ ወጅላብ እብ ሰዳይት ሩስያ እንዴ ጀደደያ፣ እግል ሽቅል ዱሉያት ክምሰል ህለያ ለውካለት አክባር ሕብርት ህሌት። እግል ልትአሰስ አህምየት ክም አለቡ ለልትሀደግ፣ ምን አቢ አሕመድ ስልጠት መጽእ ቅዋት በሐር አቶብያ እንዴ ትበህላ ልሰመ ለሀላ ውሕዳት ዴሽ፣ እግል ደዓያት ስያሰት ምን ኢገብእ ብዕድ መንፈዐት ክምሰል አለቡ፣ ጥዉር ቅዋት በሐር እግል ንምለክ ህሌት እግልነ እንዴ ትበህላ፣ ልትአሰስ ለሀላ ቅዋት በሐር አቶብያ፣ እት እስዋ በሐር እግል ለዐስክር ቱ ለልብል ሰኣል እስክ አዜ በሊስ ራክብ ክም ይሀላ ልትሀደግ። ሰሮም ጀሃት ሕኩመት አቢ አሕመድ፣ ዲብ ጅቡቲ አው ሶማል ማርሰ እንዴ አጀረት፣ እግል ተዐስክር ተሐዜ ህሌት ልብሎ እት ህለው፣ አከይ መካይድ አቢ አሕመድ ምን ቅሩብ ለታብዖ ጀሃት ላኪን፣ በሐር አልአሕመር ናይ ኤረትርያ ምን ጁቅራፍየት አቶብያ እንዴ ፈንቴነ እግል ንርአየ ይንቀድር ልትበህል ሰበት ህለ፣ መትአሳስ ቅዋት በሐር አቶብያ ብዕድ አህዳፍ ክም ለህሌ እሉ ለሐዝሮ። ለእብ ርኢስ ውዘራእ አቶብያ አቢ አሕመድ ለልትመረሕ ሕዝብ አልእዝድሃር ቀደም ክልኤ ሰነት፣ ምን አርዛቅ ጁቅራፍየት አቶብያ በሐር አልአሕመር አወለይት ደረጀት ክም ትትረተብ ሰባብ ሸሬሕ ፍጉር ዐለ። እተ መደት ለሀ ለፈግረ ሸሬሕ ሕዝብ አልእዝድሃር፣ ምልክየት በሐር አልአሕመር ክም እምሪት እንዴ ትነሰአያ፣ አቶብያ ምን ዐለም ወመንጠቀት ክምሰል ዘለመት፣ ወእሊ ዝልም እሊ አቶብያ ለምን በሐር አልአሕመር ለባቱ ርዝቅ እግል ትትከለእ እንዴ ትበሀላ ክምቱ እንዴ ልትሐበር ጻንሕ ቱ። ዲበ ሸሬሕ፣ አቶብያ ለምን በሐራ ለትረክቡ አርዛቅ ምኑ እግል ኢትትነፈዕ፣ እብ ቅዋት ካርጅ ገብእ ለሀለ ዋይዲባት ልትሐበክ ሀለ እንዴ ትበሀለ፣ እሊ ህዬ፣ ሕዝብ አልእዝድሃር ናይ አቶብያ ዓመተን ባብ በሐር አልአሕመር ለበን ድወል ጄራን ወእብ ፍንቲት እት ስያደት ኤረትርያ ለልትዐዴ አከይ አፍዓል ለርኤ ክም ሀላ እንዴ ልትሐበር ጻንሕ ቱ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብ እለ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክሎም ተውኖ ደንጸባጥና ማጻምኩም ሌና ሰልፍ። ሕፍዝ እት ሀውያትካ አው እንትሓር እት ሐንቴ ለትብል ርእስ ለአዳለ ፍንቱይ መውዱዕ እግል ንቀድም እግልኩም ቱ። ካልኣይ መውዱዕና፣ እት በርናምጅ መስኡል ምንቱ፣ ሰሀምለ ክልኦት መዐልሚንዬ እት ሐንቴ ለትብል ርእስ፣ እስታዝ ደሳለ በረኸት ለከትበዩ መውዱዕ አወላይ ክፋሉ። መታብዐትኩም ወመሻረከትኩም ዲብ እንስኤ። እተ አወላይ መውዱዕና እግል ንትዐዴ፣ ሕፍዝ እት ሀውያትካ አው እንትሓር። ክርን ሰእዮብ። መርሐበ ብኩም ሐይሳም መተንስያትና። ምን እኒ እንዴ ትሌና፣ ሕፍዝ እት ሀውየትከ ወእንትሓር እት ሐንቴ ለትብለ ርኢስ፣ እት መውቀዕ አድማስ እግል ተርጀመት ለትከተበ መውዱዕ እግል ንቀድም እግልኩም ቱ። መታብዐትኩም እንሴ። ክርን ሰእዮብ። ለበዝሐው ስዋር፣ ምነ ኖሶም ለከዐዉ ደም በሪእ እግል ልግብኦ ለልትነፈዕ እቡ እሙር በሰር ሀለ እሎም። እሊ ህዬ ሰውረት ውላደት በሌ ልትበሀል። እለ ዘዐት እላ ሐዘን ወትዕስ ለትሸርሕ እንዴ ኢትገብእ፣ ሰውረት ለሰበበተ ከሳረት አርወሐት፣ ምስምሰ እግል ትግበእ ሰበት ተሐዛቱ። እለ ዐረሮት ወአትጋረሞት ሰውረት ህዬ፣ እት ለትኬለመት ረሽመቱ ክምሰል በጽሐ፣ ላመ አረይ ጋብአም እንዴ ኢተርፎ፣ ግብኦም ወመጺጸቶም እንዴ ልርዋ፣ እሊ ምን ገበዩ ለሻክፈ እስሉብ እብ ኩሉ ልቦም ልትከቦቱ። ክምስላ ለአፈንዎም አንፋር እንዴ ልትዓወኖ ልትረአው። ዲብ እላ ሸዐብ ኤረትርያ መሰል ካፍየት ቱ። መኢዲን ጀብሀት፣ ጀብሀት ለወዴቱ ሴመ ኢመስል እቶም። ከጀብሀት ዐባይ እት ልብሎ ነብሮ። እተ ክምሰልሁመ መኢደት ሸዕብየት፣ ለሸዕብየት ወዴቱ ወተአተላልዩ ለህሌት ጀራይም እንዴ ልርኡ ወሰምዑ፣ ክመ ሐቴ ኢወዴት እንዴ ለአዩዳ ወአርወሐቶም እንዴ ሰብሎ ለልትረአው። እብ ተእይድ ናይ ርሖም ሌጠ እንዴ ኢለአከፉ፣ እግል ብዕዳም አምበል ሸዕብየት መንበረት ክም ይህሌት እግል ልበሎ ለሐዝዎም። ፈና እት ረአስ ፈና እተ ለአተላለ እቱ ወቅት፣ ብዝሓም አብርያእ መዋጥኒን ሐቆ ለፈነው፣ ሞት ናይ እሎም ፋንያም ለህለው መዋጥኒን አስባብ ሐሰት እንዴ ትከለቀ እለ፣ አተላለዮት ሰውረት እግል ልትአከድ ለልብል ምስምሰ ቀርብ። እሊ ምን ገበዩ ለሻክፈ ተፍኪር፣ ሰውረት እግል ተአተላሌ ገብአት ምን ገብእ፣ ውላደ ምን ኢትበሌዕ ብዕድ ሕርያን አለበ ልትበህል። እሊ ሰበብ እሊ ለሰውረት ሰልፍ እግል አህዳፍ መቀደስ እንዴ ተአስተብዴመ ክም ምስምሰ ቀርብ። ሰውረት እንዴ ትብል ዐለት፣ እት ዐመልየት ናይ ዎሮት ሄራር አሳስያ ላቱ ፍንቱይ ጠባይዕ ተርኤ። ለትበገሰት እሉ አህዳፍ መቀደስ እንዴ ኢገብእ፣ እግል አህዳፍ ረሓ ወነፍሰ ለቀድረት ሀውየት ክምበ ትቀርብ። ምን ሀለዮተ ለለዐበ አህዳፍ እግሉ እግል ትክደም ብግስት እት እንተ፣ እሊ ሀደፍ እሊ፣ ኩሉ ረአሱ እንዴ አዝመት ምኑ፣ ሀለዮተ እግል ተአክድ ለትወድየ ክድመት ለትወቀለት ወናይ ደንጎበ ሀደፍ ናይለ ንዳል ገብእ። ሐቴ ዶል ሰውረት እት ክልኤ ለትፈናተ ሀይአት ክምሰል ትከፈለት፣ እግል ረሓ፣ ምነ እግል ትክደሙ ለትበገሰት አህዳፍ መቀደስ እንዴ ፈንቴት፣ እግል ትርአየ ዶል ተነቤት፣ ወናይ ረሓ ፍንቲት ሀውየት ክምሰል ጠወረት፣ ለዎሮት እግል ሀለዮታ ሰብብ ለገብእ ሀደፍ፣ እት ሀውየት ረሓ ዶል ተሓፍዝ ሌጣ ቱ። ሐቆ እለ ግድም፣ አድማይ ውላዳ ክም ውሒዝ ምን ልውሒዝመ ኢልትረአያኒ። እሊ መዋዲት እሊ ህዬ፣ አስክ ለአምዕል ለአጃለተ ምመ ተአተላልዩ። ሀደፋ፣ እት ረአስላ ሰልፍ ገለድ እንዴ አቴት ለትበገሰት እሉ አህዳፍ መቀደስ ዝያድ እግል ልትርኤ ወሀለዮታ እግል ተአክድ ሌጣ ቱ። ሀለዮት ሰውረት እግል ልትአከድ ለልብል አከይ መፍሁም፣ እት ኩሉ እንዴ ሰብቀ፣ እት ለትወቀለት ረሽመቱ ክምሰል በጽሐ፣ ወጠን ታመት እግል አተላለዮት ሰውረት እግል ትክደም ትትሐሬ። እትሊ ወቅት እሊ ህዬ፣ ሰውረት ናይ ሐቲ ናይ ዒን በዝላምበ መርሐለት ክልስት ህሌት በህለት ቱ። እሊ ህዬ፣ ሰልፍ ሰውረት ትትበገስ እት ህሌት፣ ሀደፍ ወጠን እግል ትክደም ቱ። ሐረ ላኪን፣ ወጠን ሰውረት እግል ልክደም ልትቀሰብ። ኩሎም ምስል ሕበር እብ ሰኔት እግል ልንበሮ ኢቀድሮኒ። በስ ክልኢቶም እንትሓር ምን ኢወዱ። እሊ ጠባይዕ እሊ ዲብ ሰውረት ኤረትርያ እት ክልኢቶም ተናዚም ጀብሀት ወሸዕብየት ዋድሕ ትረአ። እለ አዜ ኤረትርያ ክሪት እተ ለህሌት መርሐለት ሐሳሲት፣ ግረ እንደ አቅበልነ ምን እንርእያ፣ ምን ሐተ ሐቂቀት ለትበገሰት ክምተ እግል ንፍሀም እንቀድር። ህተ ህዬ፣ ሸዕብየት ዕምረ እግል ተአትራይም ስዱል ሐልፈ መግሀፈ ርኤት። እሊ ህዬ፣ ሀለዮተ ሐቆ ሕርየት ሰበብ ምንመ ኢለዐሌ እሉ፣ ለትደፈዕ አው ልትደፈዕ ምን ነፍስከ ዳፍዖት ለልብል እት መብደእ ደማር ለአተንከባ ቱ። ዲብ ደንጎባ፣ እግል ልትበጸሕ ለዐለት እሉ ሀደፍ ሰውረት፣ ተሕሪር እርድ ወሸዐብ ምን ገብእ፣ ሐቆ ሕርየት፣ ሰውረት ምስል ኩሉ ኢጃብያተ ወስልብያተ እግል ተአክትም ዐለት እለ። እሊ ህዬ፣ ለበና እት ሜዳን እንዴ ተርፈት፣ ንዳል ሸዐብ መርሕ ለዐለት ሸዕብየት እንዴ ሐቀት፣ ምስል ምጅተማዕ ኤረትርያ እግል ተሓበር ዐለት እለ በህለት ቱ። ሸዕብየት ላኪን፣ በደል እሊ ሕሉል እሊ፣ ብዕደት ገበይ ትማጤት። ሀውየት ሸዕብየት እተ ትትዐቀብ ወትትሐፈዝ እተ ገብአ ንዳል ሐዲስ፣ ናይ ደንጎበ ሀደፍ፣ እለ ለህሌነ እተ ትልህየ ስያሰት እተ እግል ንብጸሕ ቀደርነ። እም አማንመ ሸዕብየት ለትዳፈዕ ወልትደፈዕ ሀለዮተ እግል ተአክድ ሐሬት። ለሀለዮተ ህዬ እብ ዐውል እግል ሕርየት ቱ ለልትአከድ። ንዳል አው ሰውረት እግል ሕርየት ለትበገሰ ሀደፍ ቱ። ሸዕብየት ላኪን፣ እብ ሕርየት ወጠን እግል ትተህለ ሐሬት። እለ ህውየትከ ዲበ እግል ተሓፍዝ ለገብእ ጅህድ ለትወቀለት ረሽመቱ ባጽሐ። እብለ ገብአ ልግበእ፣ እት ንዛም ዲክታቶር ለልትርኤ ምስተሒላት ሀላ። አንዝመት ዲክታቶርየት ዋድሕ እግል ልሽርሑ ለኢቀድሮ አህዳፍ በህለት፣ እት ዐለም አስክ እዴ እግል ልትበጸሕ ለኢቀድር አህዳፍ እግል ነሐቅቅ ለልብል ጀርቤታት ምኑ ለትበገሳ ቱ። እብ ነዘርየት እግል ዲመ መቅቡል ዲብ እንቱ እግል ልንበር ለቀድር፣ እብ ጀነት እድንየ ለልትአመር ንዛም ሹዒ እግል ለአሱሱ ለቀድረ ጠበቃት ለአለቡ ምጅተመዓት፣ እት ድወል ሹዕየት ምን ኢገብእ፣ ኩለን እለን ድወል እግል ዐስሮታት ስኒን ለሓለፈያሁ ተጅርበት አስባቡ ኢገብአት። እትሊ መጃል እሊ፣ ሸዕብየት በዐል በክት ኢኮን። እግልሚ ምን እምብል፣ ሰልፍ ለትበገሰት እሉ ሀደፍ ሕርየት ኤረትርያ ምን ገብእ፣ ወሕርየት ኤረትርያ ሐቆ መጸት፣ እሊ ሀደፍ እሊ ዲመ ለዳይም እግል ትሽቄ እቱ ለትቀድር ኢኮን። ሰበት እላቱ፣ ሀውየት ሀለዮት ሸዕብየት ሐቆ ሕርየት ኤረትርያ ለአክተመ። ሸዕብየት ላኪን፣ እት ሀውየታ እግል ተሓፍዝ ወአህዳፋ እግል ተሐቅቅ ላዝም ብዕድ አስባብ እግል ትክለቅ ዐለት እላ። እሊ ህዬ፣ ኩሉ ምጅተመዕ ኤረትርያ ምን ሐዲስ እንዴ ትነዘመ ወተዐስከረ፣ ሐዳስ ወዲብ አርድ ለይህሌት ሓለት እግል ትክለቅ ትበገሰት ወዲብ ፍዕል ተርጀመት ተ። መብዝሖም ውላድ ሚን አድም ሀውየቶም በደል ለሐድጎ እንተሓር ፈድሎ። ሰበት እላቱ፣ ውላድ ሚን አድም ለልትፈረጎ በሀውየቶም ዲን፣ ህግየ፣ ወጠንየት ወብዕድ እግል ልሕደጎ ዶል ልትጠለብ ምኖም፣ እብ ክለ ሒለቶም ለለዓርዶ ወእስክ አክር አርወሐቶም ትፈግር ለትሓረቦ። ዝያድ ኩሉ፣ እት ንዳል ሸዐብ ኤረትርያ ለትርኤት ሐቂቀት ምን ተህሌ፣ ለዎሮት ዝያድ ለካልኣይ እንዴ ዜዳ ወሔሳ፣ ሀለዮቱ እግል ለአክድ እብ ጀፈት ወሸዕብየት ለገብአ ጅህድ ወአከይ አፍዓል ቱ። እሊ መዋዲት እሊ መቃብል ሀውየት ልትርኤ እት ህላ፣ ለትዳፈዕ አው ልትዳፈዕ እበ ኢከስስ፣ እት ሀውየትከ እግል ተሓፍዝ ለልብል ተቅይም ልትሀየቡ። እብ ተእኪደት፣ ምነ እግል ሕርየት ኤረትርያ ለገብአ ሀደፍ መቀደስ፣ ጀብሀት ወሸዕብየት እት ዕቅበት ወሕፍዘት ሀውየተን ለአድፈያሁ ዐውል ዘይድ። ክሱሰን ሸዕብየት፣ እት ሀውየታ እግል ተሓፍዝ ምነ እት መደት ንዳል ለአድፈዐቱ፣ አዜ ሐቆ ሕርየት ዲብ እለን 32 ሰነት ለአድፈዐቱ ዐውል በዜሕ። ጀብሀትመ ዕምረ ኢጠወለት ኢኮን፣ ለባልየት ወለናይ ተሐዝብ ሀውየተ እንዴ ኢትጠልቅ፣ ብዝሕ ዐውል ክም ወአድፈዐት እሙር ቱ። እት ደንጎበ ጀብሀት ዐባይ፣ በደል ሀውየተ ትጠልቅ እንተሓር ሐሬት። ሸዕብየትመ እተ ክምሰልሀ፣ ለእንሳንየት ለአለበ ዲክታቶርየት ወእብ ጀራይም ለትትፈረግ ሀውየተ እግል ትሕደገ ሰበት ኢቀድረት፣ እስጋደ ሐብል ሽንቆ እንዴ አስረት ተአንተሕር ህሌት። ለአማን እላተ፣ ክልኢቶም ተናዚም ጀብሀት ወሸዕብየት፣ ሀውየቶም እብ ሀውየት ሸዐብ ኤረትርያ እንዴ በደለወ፣ ምን እንተሓር ደሐናም ምን ገብኦ ሰኒ ዐለ። ሓይሳም መተንስያትና። ሕፋዝ እት ሀውየትከ አው እንትሓር እት ሐንቴ ለትብል ርእስ፣ እት መውቅዕ አድማስ እግል ተርጀመት ለትከተበ መውዱዕ ዲብለ ታምም ሀላ፣ መታብዐትኩም ነሐምድ። ክርን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ ሰሀም ለክልኦት መዐልሚን ሐንቴ ለትብል አርእስ ደሳለ በረከት ለአዳለዩ መውዱዕ አወላይ ክፋሉ እግል ንቀድም እግልኩም ቱ፣ መታብዐትኩም እንሴ። ለበዝሐ ወቅት እስታዝ፣ ሙዐልም አው ሙደርስ ዶል እምብል፣ እግለ እት መድረሰት ምህሮ አካዳምየት ለልሀይቡና ሙዐልሚን አው ሙደርሲን ሌጠ ነሐስቡ። ተዕሊም አው ምህሮ ላኪን፣ እሊ ለዲብ ፈስል እንዴ ትገሴና ለነሱ ሌጠ ኢኮን። አማን ተ። እሊ ለዲብ ፈስል እንዴ ትገሴና ለልትሀየበና ሕዱድ ተዕሊም አው ምህሮ፣ ለዲብ ሐያትና አምበል ንዝምት ገበይ ለእንረክቡ ተዕሊም ወተጃርብ ሐያት በዝሕ። እሊ ክቱብዬ ተዕሊም ወአህምየቱ ወተዕሊም ምን አየ እንረክቡ ዲቡ እግል ልህደግ ኢኮን። እት ሐያቼ ክልኦት ለእፈትዎም ወአስማዮም አሕድ ለመስል ክልኦት መዐልሚን ዐለው እግልዬ። ለኦሮት ምኖም እብ ንዝምት ገበይ እት ፈስል ለአድረሴኒ እት ገብእ፣ ለእፈትዩ ወለሐሽሙ ሙደርስዬ ዐለ። ለካልኣይ ላኪን እበዬ አው እት ፈስል ለአድረሴኒ እንዴ ኢገብእ፣ እስታዝ አው መዐልም ናይ ኩሉ ሙጅተመዕና ቱ ለዐለ። እሎም ክልኦት መዐልሚንዬ አስማዮም አሕድ ሰበት መስል ኢኮን ለልትሻብሆ። እት ሐያቶም ለሳደፈዮም እኩይ በክት አው እኩይ ሰሀምመ ሕድ መስል። ክልኢቶም እድሪስ መሐመድ ዐሊ ልትበህሎ። ፈናን እስታዝ እድሪስ መሐመድ ዐሊ አቡ ካልድ አትአመሮ ለልትሐዝዩ ኢኮን። እምበላ እት ንዳል ወፈን ለዐለ እሉ ዶር ከኩሉ ለምጅተመዕ ለለአምሩ ተ። ቀደም እላ እት ክርን ሰእዮብ ብዞሕ ወቅት እብ ሰበብ እቅትጣፎ ሃድጋም ሕነ። ለካልኣይ መዐልምዬ እድሪስ መሐመድ ዐሊ በህለት እድሪስ ገሩን፣ እብ ፍንቲት እግል ሰብ ከረን እንዴ ኢገብእ፣ እግል ብዕዳም መተንሴት ክርን ሰእዮብ፣ እስታዝ እድሪስ መሐመድ ዐሊ እድሪስ ገሩን ምን ቱ አትአመሮ ለአትሐዘ መስለኒ። ምስል እስታዝ እድሪስ ገሩን ምን አስላፋት ሰነት 1990 እት መድረሰት ጠብራ ደረሳይ ሰነውየት እት ህሌኮ ቱ ንትአመር። ምስል እስታዝ እድሪስ ገሩን እት ዕምር ወደረጀት ተዕሊም ስነን ይሕነ። እስታዝ እድሪስ ገሩን ላኪን፣ እግል አዳም ክም አዳም እት ኢኮን፣ እብ ምስተወ ተዕሊም ወብዕድ እንዴ ረአ ኢኮን ለቀርቡ ነብረ። ምነ እት ንዳል ለዐለው ወዲብ አወል ትስዒናት ለመጽአ ተቅይር ምስሉ ለመጽአው መዐልሚን መደንይን ቶም። እም አማን እስታዝ እድሪስ ገሩን ደረሳሁ ፈቱ ወለሐሹመ ዐለው። እድሪስ ገሩን ምስል ንኡሽ ንኡሽ ወምስል ዐቢ ዐቢ እት ወቅት ደአል ሰሓቅ ወትልህያ ልትደአል ወልትልሄ ነብረ። ወእት ብዕድ ሽቅሉ ላኪን ለገበት መጃመለት አለቡ። እግል ደረሳሁ ክም ሖ ዐቢ ወአብ እንዴ ገብአ ለነሴሕ ወገበይ ለለሐብር ቱ ለዐለ። እድሪስ ገሩን እስታዝ ናይ ሉቀት እንግሊዚ ምንመ ዐለ፣ ሕነ ላኪን ክም እስታዝ መዕነውየት፣ አደብ ወእሕትራም እንርእዩ ነበርነ። ለዲብ ደረሰ እብ ልብ ናሴሕ ቀርብ ሰበት ዐለ፣ ፍንጌነ ወፍንጌሁ ሓጅዝ ይዐላኒ። ሕነ ወህቱ ምን ክትር ዲብ ሕድ እንቀርብ ዐልነ፣ ምነ ዲብ መድረሰት ሰውረት ስኒን ለአድረሰውነ ቲ ኢኮን፣ ምነ ሐዳይስ መደት ቅርብት ለመጽአው መደንይን መዐልሚን መስል እትነ ይዐለ። ሐት-ሐቴ ዶል ምስል ደረሰ እት ደረጀት ናይ ዋጅብ አው እምትሓን ዶል ልትካሐድ፣ ሉቀት እንግሊዚ፣ እግልዬ እንዴ ቃሸሽኩም ደረጀት ኢትወስኮኒ። አነ ዲብ እሊ አድብር ሳህል ምስልኩም ዐልኮ ተአመስሎ ህሌኩም። እንቱም ዲብ እሊ ከደን እንዴ ትትዋለዶ፣ እስታዝ እድሪስ ምን ጃምዐት ደምሽቅ ሱርያ ትከረጃ እት ልብል ለአስሐቃና ዐለ። ለበዝሐነ ደረሰ ሐዲስ ክምቱ እብሊ ዶሉ ወለትልህያሁ ነአምሩ ዐልነ። እስታዝ እድሪስ ገሩን ምን መድረሰት ጸብረ እት ከረን መድረሰት ሰከንደሪ ዶል ትያመማመ፣ ክል ዶል ንትርኤ ዐልነ። እስታዝ እድሪስ ገሩን ሀዳ ክምሰል ሰምዐኮ፣ እግል እባርክ እሉ እት ከረን ዐድ ሐባብ ማጽእ ዐልኮ። እት ቅባል ቤት ክስታን እንደ ማርያም ገዘ ወረቀት እት ሕግስ ክብት ቀጼታይ ለዐለት ቤቱ እታ እት ህጽኖት በህለት እት ሸህር ዐሰል እት ህላ መጽአኩሁ። ባረኮ እሉ ወምን ጽብሐታ እስክ ምሴታ ንትሃጀክ ወዐልነ። ጄራን ዐድ እስታዝ እድሪስ ገሩን ዐድ አቤቤ ወዐድ ዐመቼ ህለው። ለአምሮም ገብእ እንዴ እቤ ምን ሰአልኩሁ፣ እት ልብዬ ስኢሁ ለይዐልኮ መውላድ አሰሌኒ። መውላዳት ህት ክም ሕና ዶል አሰሌኒ መረት ፈከርኮ። ምስል አበውዬ ወዐማቼ ውላዶም ዕላቀት ሰኔት ክም ቦምመ ሐበሬኒ። አነ ክምሰልሁ መውላድ ይአምርኒ። እስታዝ እድሪስ ገሩን ማ ምስለ እት ካርጅ ለዐለያ እክል እሊ መውላድ ለአምር ወይእቤ። ህቱ ላኪን ማሻላህ መወልድ ሰኒ ለአምር ዐለ። ብዝሓም ርኤኮ እግል ኤረትርያ ወሸዐባ ሰኔት ለለሐስቦ። ናይ እስታዝ እድሪስ ገሩን ላኪን ዛይደት ተ። ለእላ እግል ልውዴ ለሐዜ እንዴ ኢልትሐለል መሰባል ሸቄ ለሸቄ እንሳን ቱ። ሐቆ ህዳዩ እግል እባርክ እሉ እት ቤት ዶል መጸኩሁ ምስል ውዕላም ለዐልነ አምዕል ብዘሕ ዳገመ እግልዬ። እት ቁርበት እግል እንበር ቅሩር ምን ኢገብእ፣ ዝያድ ተዕሊም ወወሰኮ ወማልመ ወኢተሐገለ። ወድ ሚን አደም ላኪን፣ ሕሽመቱ እት ዐዱ ወሽፍሩተ ብህልዬ ክምቱ ክእነ ክም ዮም እፈቅዳ። እለ ህግያ ለእስታዝ እድሪስ ገሩን ለቤላያ አክል ሕድ ለመዐልም ሙጅተማዕ ላቱ ፈናን እድሪስ መሐመድ ዐሊ፣ ምር ወአከይ መንበረት ዐለዮ እግል ልውሰፍ ዶል ሐዛ ብህላቱ። አከይ ናብራ ወአከይ መንበሮ አስክ ምዶል እንክህሎ ወሰብ ምድሩ ሰትሮ። እት ኢምድሩ ለሀላ ክምሰል ሐዘ ኢወዴ፣ ሐንቴ ጸሩ ልነብር፣ ህግየ ሰኔት ኢልስኤ፣ እንዴ ለሐዘ ክሳሩ እት አሳራት ልስኤ፣ ምስል ሰቡ ወዳሩ አጽበሕ ኢኮን ወአምሴ። ሐቴ መደት እት መዲነት ከረን አነ ወእስታዝ እድሪስ ገሩን ከባባትና ወእንዴ ኢንትገሴ አክባር ምን አሕድ ነስአነ። ለመደት ሬመት፣ ከምስል ሪም ወቅት ርሰአይ ይግበእ እት ኢኮን፣ አካን ለዲበ ከባባትና ወተሃጃክና፣ ፍንጌ ገህወት አረጋይ ወከረን ሆቴል እንበጥር ዐልነ መስለኒ። እተ እብ እንደ አንዳይ ልትአመር ለዐለት አፍሪቀ ቤት ሙዚቃ ሕላየት ትትሐለ ዐለት። አወል ስሜታ ሐርፍ አሌፍ ብዲባ ዕንቼ ምን ርኤታ ላለ እቤ ሰኪባ። ሕላየት ፈናን እድሪስ መሐመድ ዐሊ። እለ ሕላየት አነ ወእስታዝ እድሪስ ገሩን ዲበ አካን ለእለ እቤ ዲብ እንበጥር፣ እብ መክረፎን እብ ክርን ውቅል ትሰመዕ ዐለት። ለበዝሐ ወቅት ዎሮት ምነ እሎም ክልኦት መዐልምዬ ዶል እፈቅድ፣ ላመ ካልኣይ ላዝም ምስሉ እፈቅዱ። እስታዝ እድሪስ መሐመድ ዐሊ እድሪስ ገሩን ወፈናን እስታዝ እድሪስ መሐመድ ዐሊ አስማዮም ሕድ መስል ወበክቶምመ ዐድ ሕድ መስላ። ሓይሳም መተንስየት በርናምጅ መስኡል ምንቱ። ሰሃም ለክልኦት መዐልምየት ሐንቴ ለትብል አርእስ እብ ሰበት ለክልኦት እስታዝ፣ እስታዝ እድሪስ መሐመድ ዐሊ እድሪስ ገሩን ወእስታዝ ፈናን እድሪስ መሐመድ ዐሊ ደሰ ለብረክት ለአዳሌ መውዱዕ አወላይ ክፋሉ ዲብ ለታምም ዐለ። ካልኣይ ክፋሉ እት ትመጽእ ሳምን እግል ልትቀደም እግልኩም ቱ። መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። እት ሐረት መዓረደት እንዴ ዘይድ መጽእ ለሀላ ፈሀም አሌለዮት አባይ ለዲብ ዳክል ወጠን ጀራይም ወፈውደት ወዴ ለሀለ ሐሽም እንዴ ትሸነከ፣ ንዛም ወቃኑን እግል ለህሉ ሰእየት ለለህይብ አሻይር ልትረአ ክም ህለ ተአመረ። እት ቁርበት እንዴ ገብአው እግል ብዞሕ ሰኖታት ኖስ ኖሶም እግል አተፈቆ ቃድራም ለይዐለው እት ሐረት መዓረደት ለህለው ሓዛብ ስያሰት ወመሓብር ምጅተማዕ መደኒ፣ እት እትሊ ወቅት እሊ እንዴ ልትፋሀሞ ወምነ ሐልፈ ተጃርብ እግል ልትዐለሞ ለአጅህዶ ህለው። ሸዐብ ካምል እንዴ አፍና፣ ደስቱር ወሽቁል መአሰሳት ለደመረ እሙር አባይ እንዴ ልርኡ፣ ኖስ ኖሶም ውፋቅ ስእናም ለዐለው ሓዛብ ስያሰት ወመነዘማት ምጅተማዕ መደኒ እብ ሕበር እግል ልሽቀው እንቡታም ህለው። እሊ ፈሀም ወተጃምዕ እሊ ዝያድ ለገብአ ልግበእ ወቅት፣ እግል ሐሽም ሸዕብየት መንጾረር ጋብእ እሉ ሰበት ህላ፣ ፍንጌ ሐው ክላፋት እግል ለህሌ ወለ ሐሽም ክማ እት ብዲሩ፣ ፈውደቱ እግል ለአተላሌ ፈንጨጋር ከልቅ ክም ሀላ ልትአመር። እት ኤረትርያ ሰላም ወዐድል እግል አማዳ እት ቁርበት እብ አፍራድ ወመጃሚዕ ትነዘመው ለነሽጦ ወጠንይን፣ ምነ ሐሽም ሸዕብየት ለልአሳውሩ አከይ አፍዓል እግል ልድሐኖም የአጅተህደው ምን ገብእ፣ ለገበ ልግበእ ተቅይር ክምሰል ኢመጽእ፣ እት ዳክል ወጠን ለነብሮ ምዋጥኒን እንዴ ለሐብሮ ጻንሓም ቶም። ሐቆ 32 ሰነት ምን ሐዲስ እንዴ ትነዘመ፣ ረስሚ እሱስ ለሀላ ቅዋት በሐር አቶብያ፣ እብ ለትፈናተ መጃላት እግል መደት ክልኤ ሰነት ለአድረሰዮም አንፋሩ አድሐራ። እት መድሐራት ቃእድ ዓም ቅዋት ድፋዕ አቶብያ ፊልድ ማርሻል ብርሃኑ ጁላ ወቃእድ ቅዋት በሐር አቶብያ አድሚራል ጀነራል ካንዱ ኬዞ እንዴ ሐድራም ክም ዐለው ውካለት አክባር ፋና ሐበረት። ለቀደም 32 ሰነት እንዴ ትደመረ ምን ሽቅል ባጥር ለዐለ ቅዋት በሐር አቶብያ ለአበረያ መራክብ ወጅላብ እብ ሰዳይት ሩስያ እንዴ ጀደደያ፣ እግል ሽቅል ዱሉያት ክምሰል ህለያ ለውካለት አክባር ሕብርት ህሌት። እግል ልትአሰስ አህምየት ክም አለቡ ለልትሀደግ፣ ምን አቢ አሕመድ ስልጠት መጽእ ቅዋት በሐር አቶብያ እንዴ ትበህላ ልሰመ ለሀላ ውሕዳት ዴሽ፣ እግል ደዓያት ስያሰት ምን ኢገብእ ብዕድ መንፈዐት ክምሰል አለቡ፣ ጥዉር ቅዋት በሐር እግል ንምለክ ህሌት እግልነ እንዴ ትበህላ ልትአሰስ ለሀላ ቅዋት በሐር አቶብያ፣ እት እስዋ በሐር እግል ለዐስክር ቱ ለልብል ሰኣል እስክ አዜ በሊስ ራክብ ክም ይሀላ ልትሀደግ። ሰሮም ጀሃት ሕኩመት አቢ አሕመድ፣ ዲብ ጅቡቲ አው ሶማል ማርሰ እንዴ አጀረት፣ እግል ተዐስክር ተሐዜ ህሌት ልብሎ እት ህለው፣ አከይ መካይድ አቢ አሕመድ ምን ቅሩብ ለታብዖ ጀሃት ላኪን፣ በሐር አልአሕመር ናይ ኤረትርያ ምን ጁቅራፍየት አቶብያ እንዴ ፈንቴነ እግል ንርአየ ይንቀድር ልትበህል ሰበት ህለ፣ መትአሳስ ቅዋት በሐር አቶብያ ብዕድ አህዳፍ ክም ለህሌ እሉ ለሐዝሮ። ለእብ ርኢስ ውዘራእ አቶብያ አቢ አሕመድ ለልትመረሕ ሕዝብ አልእዝድሃር ቀደም ክልኤ ሰነት፣ ምን አርዛቅ ጁቅራፍየት አቶብያ በሐር አልአሕመር አወለይት ደረጀት ክም ትትረተብ ሰባብ ሸሬሕ ፍጉር ዐለ። ከመደት ለሀ ለፈግረ ሸሬሕ ሕዝብ አልእዝድሃር፣ ምልክየት በሐር አልአሕመር ክም እምሪት እንዴ ትነሰአየ፣ አቶብያ ምን ዐለም ወመንጠቀት ክምሰል ዘለመት፣ ወእሊ ዝልም እሊ አቶብያ ለምን በሐር አልአሕመር ለባቱ ርዝቅ እግል ትትከለእ እንዴ ትበህላ ክምቱ እንዴ ልትሐበር ጻንሕ ቱ። ዲበ ሸሬሕ፣ አቶብያ ለምን በሐራ ለትረክቡ አርዛቅ ምኑ እግል ኢትትነፈዕ፣ እብ ቅዋት ካርጅ ገብእ ለሀለ ዋይዲባት ልትሐበክ ሀለ እንዴ ትበህላ፣ እሊ ህዬ፣ ሕዝብ አልእዝድሃር ናይ አቶብያ ዓመተን ባብ በሐር አልአሕመር ለበን ድወል ጄራን ወፍንቲት እት ስያደት ኤረትርያ ለልትዐዴ አከይ አፍዓል ለርኤ ክም ሀላ እንዴ ልትሐበር ጻንሕ ቱ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።